ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ሌና። ከከመ አዩዱ በርስ አክባር ግን አስተብዴ። ዲብ አቅሊም ዐንሰባ ሐርስ ዘሪእ ፉል እግል ልፍያሕ ሊከ ቀደማ። እት ምዴርየት ሰረጀቃ ዮም 6 ማዮ ሕርመት ክሽፎ ዐለነት። እት ዐዲ ሀሎ ለህሌት መድረሰት ሴድየት ነርስ አስመረ ደረሳሀ አድሐረት። ጀምሁርየት ቻይና ወሩስያ እትለ ሳምን ዲብ ጠውሮት ናይ እቅትሳድ ዕላቀተን ለረከዘ እትፋቅ ክምሰል ወድያ ትሸርሐ። ርኢስ አሜሪካ ወርኢስ ቱርክ ዲብ ለትፈናተ ቀድያት ሀድገው። ጀምሁርየት ቻይና ወእትሓድ ኦሮባ ዲብ ሐድ ለቀረሩ መሕለኪት ትጃረት እግል ልድፍዕዉ ትፋሀመው። አርእስ አክባር ታብዕ ጸናሕኩም። ዲብ ተፋሲል አክባር ግን ንትዐዴ። ዲብ እቅትሳድ ሙነት መትነፈዕ ለቡ ሐርስ ፉል እግል ልፍያሕ ጅሁድ እግል ልግበእ፣ ዲብ ፈረዕ ውዛረት ሐርስ አቅሊም ዐንሰበ መስኡል ዐማር ብቅል ላካ ዝያድ ተቅሪር እግል ሀለግናቱ ምን ዓሽ ዑስማን እግል ልትቀደም። ፉል ምነ እግል ዓፍየት ወድ አዳም ለለአትሐዜ መዓድናት ለቡ ምን ዘርእ ዜድ ክምሰልቱ ለሐበረ አሰይድ ተስፋብርሃን ሐጎስ፣ እት ረሸዶት ትርበት ዶር ዐቢ ለቡ፣ ምን እተይ ወተረፍ ናይ እሊመ እግል ነብረ ንዋይ ለነፍዕ ሰበት ቡ፣ ሐረስቶት እብ ፋይሕ እግል ለዐሙሩ ክምሰል ወጅብ አፍሀማ። ዲብ አቅሊም ዐንሰበ ለፈሬ ፉል 95 ምእታይት ምነ ዲብ ክለ ወጠን ለአፈሬ ፊሐ እርድ ለገልብብ ክምሰልቱ እንዴ ሸርሐ፣ እብ ቅያስ ሑድ ዲብ አቃሊም ቅብለት በሐር ቀያሕ፣ ጋሽ በርከ ወግብለት ለልትዐመር ፉል እግል ልዕቤ፣ ዶል ኩሉ ጀሃት እብ ዓመት ሐረስቶት ህዬ ፍንቲት እግል ሊዚድ ላካ። እት ምዴርያት ሐጋት ሐመልማሎ እብ ብዝሔ ለልትዘረእ ሀለ ፉል፣ እት ምዴርያት ከረን ሀበሮ ወዔለ በርዕድ እተ ክምሰልሁመ አስማጥ ወገሌ ክፋል ሐልሐል እግል ልፍያሕ አትፋዝዖት ወአትናያት ክምሰል ገብእ እንዴ ሸርሐ፣ አስክ እለ 3500 ሐረስታይ መትናፈዐት ጋብአም ክም ህለው ወድሐ። እብ ማይ ሑድ ዲብ ሖጸ ለአፈሬ ዘርእ ፉል ዲብ ሄክታር ምን 80 አስክ 100 ኪሎ ፉል እንዴ ዘረእከ፣ ምን 15 አስክ 20 ኩንታል እተይ እግል ልትረከብ ክምሰል ቀድር ተቃሪር ለሐብር። አሰይድ ተስፋብርሃን እብ ተውሳክ ሐረስቶት አስክ እለ ዲበ ለምደወ ወራት ሐርስ ሸቁ ክም ህለው፣ ምነ ዐማር ፉል ክምሰለ ልትሐዜ ለኢያፊሐ ክምሰልቱ እንዴ ሸርሐ፣ ሐረስቶት መጦር ወራታት ብዕድ ዲብ ዘርእ ዜድ ወቅርጡጥ እግል ልሻርኮ ወተረቶም እግል ለአዚዶ መክራ። ዲብ አቅሊም ዐንሰበ 4509 ሄክታር ፉል ለልትዐመር እርድ ክምሰል ሀላ፣ ወዲብ ሰነት 2024 ዝያድ 61,000 ኩንታል እተይ ክምሰል ትረከበ ተቃሪር ውዛረት ሐርስ ወዴሕ። ነሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ አቅሊም ምግብ ሙዴርየት ሰረጀቃ እብ ጅሁድ ሕበር ክሽቦ አንሳት ነስርት እበ ትብል ስቅራት፣ ዮም 6 ማዮ ሕር ምን ክሽቦ ዐለነት እታ ዓደት ዐዋዲ ዴራይ እግል ልስረት ጅሁድ ትሩድ ገብእ ከም ጸንሐ ለሐበራ ሙዲር ሙዴርየት ሰረጀቃ ሰይድ ክፍለማርያም ገብረመስቀል፣ ለቀራር ፍገሪት እት ለዐቢ ለመጸ ፈሀም ከምቱ አብረሃ። ሙዲር ዓም ቅስም ከደማት እጅትማዕየት ኮሎኔል ገብረዮሃንስ ወልደገርጊስ እብ ጀህቱ፣ አስረቶት ዐዋዲ ዴራይ ሕስር እንዴ ተሀየበዩ፣ ሕበር እግል ልትከደም እሉ ከም ጸንሐ እንዴ ሐበረ፣ መዓወነት ውዛረት ዐመል ወመንገፎ እጅትማዕየት፣ መሕበር ወጠን አዋልድ አንሳት ኤረትርያ ገብእ ለጸንሐ አትፋዝዖት ፍገሪት ለልሀይብ ከም ዐለ አብረሃ። እታ መናሰበት መሻክል ክሽቦ አንሳት ለከስስ ተውዴሕ እብ ሰብ መቅደረት ዓፍየት ልትሀየብ እት ህላ፣ ዲብ ጅግረ አምር ዓም ለተዐወተው ጀዋኢዝ ወሕር ምን ክሽቦ ለዐለነየ ደገጊት ሸሃዳት ተሀየባ። ሓክም አቅሊም ምግብ አሰይድ ፍስሃየ ሀይሌ ዲባ ቀደመያ ከሊመት፣ ክሽቦ አንሳት እስክ ሞት ለለአበጽሕ መሻክል ከምሰልቡ እንዴ ሐበረ፣ ስካን ለረክበወ ዐውቴ እምበል ሀመሌ እግል ልትሓፈዞ ዲበ አትፋቀዳ። እት ዐዲ ሀሎ ለህሌት መድረሰት ሴድየት ነርስ አስመረ፣ እግል 18 ወርሕ እብ ፍዕል ወሸርሕ ለአድረሰቶም 84 ምእታይት ምኖም አዋልድ ላተን 348 ደረሳሀ እት ዮም 6 ማዮ እት ቃዐት ኤክስፖ አድሐረት። አዜመ ተቅሪር እግል ሀለግናቱ ምን ሳልሕ ገመ እግል ልትቀደም ቱ። እት ዐዲ ሀሎ ለህሌት መድረሰት ሴድየት ነርስ አስመራ፣ እግል 18 ወርሕ እብ ፍዕል ወሸርሕ ለአድረሰቶም 84 ምእታይት ምኖም አዋልድ ላተን 348 ደረሳ፣ እት ዮም 6 ማዮ ዲብ ቃዐት ኤክስፖ አድሐረት። ሙዲርለ መድረሰት አሰይድ በረኸት ገብረስላሴ እተ አስመዐ ከሊመት፣ እት ወርሕ ሰብተምበር 2023 እት መዐሀድ ተድሪብ ሙደርሲን ወራታተ ለአሰብዴት መድረሰት ሴድየት ነርስ አስመራ፣ ምን ገጽ ሐር ዲብ ዐዲ ሃሎ እንዴ ገዐዘት ክድመት ክም አተላሌት እት ወዴሕ፣ ደረሰ እት ለትፈናተ መአሰሳት ዓፍየት ድሩስ እብ ዐመል ክም ነስአው አብርሃ። እት ወዛረት ዓፍየት ሙዲረት ፈርዕ ጠወሮት መቅደረት አዳም ሲስተር አልጋኔሽ ተክለገርጊሽ እብ እንክራ፣ ቀደም እለ ሰነት ምን 30 እስክ 40 ሴድየት ኔርስ ተድሕር ለዐለት መድረሰት ምንማታ፣ ዲብ ሰነት 2003 እበ ገብአ ሐዲስ መቅሬሕ እት መንደፈራ፣ ግንዳዕ ወባርንቱ ሰለስ መዳርስ እንዴ ትወሰከያ፣ ለዐደድ እት አርበዕ መዳርስ ሴድየት ኔርስ ክም ትወቀላ፣ ወክል ሰነት ዐስሮታት ዕጽፍ ደረሰ ለድሕራ ክም ህለያ ወደሐት። ዕለት መድሐራቶም ምን ደረሰ ዲብ ሰብ ምህነት ለተዐድዮም፣ ወእግል ለረክቦ አምር ወተጃርብ ህዬ እት ፍዕል እግል ለውዕሎ፣ ገለድ ለበይኦ እተ አምዕል ከምተ ለሐበረት ወኪለት መንደሐረት፣ እምበል ድፍዕየት ለአድረሰዎም ሸዐብ ወሕኩመት ፈኮም እግል ልፍደዎም ከምሰልቶም ገለድ በይአት። ናይ ዶሉ ሙዲር ዓም ፈሬዕ እስትራተጅየት ወመቅሬሕ ጠወሮት መቅደረት አዳም እት ወዛረት ዓፍየት ዶክቶር ብርሃነ ደብሩ ህዬ፣ ዮም ዓመት ምን አርብዒተን መዳርስ ሴድየት ኔርስ ሐድ 700 ሰብ ምህነት ከም ደሐረው እት ሸሬሕ፣ መጃል ዓፍየት፣ መቅሬሕ ውቁል፣ መሰባል፣ አደብ ወገለድ ሳብት ለጠልብ ሰበት ቱ፣ መድሐረት ምህነቶም እግል ለዓቡ ወእግል ክድመት ሸዐቦም ስቡላም እግል ልግብኦ ትፋና። እት ደንጎበ እግል መድሐረት ሸሃዳት ወእግል ሰለስ ፈዳብያም ህዬ መዳልያት ወጀዋእዝ ተህየባ። ሹክረን ሳልሕ ገማት። ሙዴርየት ፎርቶ ሳዋ ወሀይኮታ እብ መክተብ ዐመል ወመንገፎ እጅትማዕየት ለትነዘመ ወራታት አትሓደሮት ግድዓት ወአስረቶት ዐዋዲ ዴራይ ገብአ። እብ አሳስ ለበጽሐተነ ሐብሬ፣ ዲብ ሙዴርየት ፎርቶ ሳዋ ምን እዳራት ደዋዬሕ ወሽብህ መዲነት ፎርቶ ሆሚብ ወመሎበር ለትሌለየ ዓኢላት ግድዓት እበ እሉ ሐረየ ጅንስ አትሓደሮት ከም ገብአ እግለን፣ ዲብ ሙዴርየት ሀይኮተ ህዬ ዲብ አስረቶት ዐዋዲ ዴራይ ወክሽቦ እብ ፍንቲት ህድግ ገብአ። ወኪል መክተብ ዐመል ወመንገፎ እጅትማዕየት ዲብለ ሙዴርየት ፎርቶ ሳዋ አሰይድ እድሪስ መሐመድ ሳልሕ አው አሰይድ እድሪስ መሐመድ ሳልሕ ለገብአ በርናምጅ አትሓደሮት አተላላይ ናይለ እብ መናበረት እቅትሳድ ወእጅትማዕየት ግድዓት እግል ልስነ ለልትነሰእ ለዐለ ምስዳራት ከምቱ እንዴ ሐበራ፣ ክል ዓኢለት ዐውል 10,000 ነቅፋ ሰዳይት ከም ገብአ እግለን ሸርሐ። እተ ሙዴርየት ሀይኮታ ዲበ ገብአት ወራት ሸነኮት ዐዋዲ ዴራይ ለረከዘ ህድግ ህዬ፣ ዲብ ወኪል መክተብ ዐመል ወመንገፎ እጅትማዕየት አሰይድ ተክሌ ኪዳነ ለሀደፍ ዲብ አንሳት ወዓኢላት ሙጅተማዕ ለጀረ መሻክል ዓፍየት ወእጅትማዕየት እግል ልሸነክ ከምቱ እንዴ ሐበረ፣ እብ ፈዛዐት እግል ልትከደም እቱ አትፋቀዳ። ሙሽተረከት ሐቆላ ወደዉ ህድግ ፋይሕ መብዝሑ ዐዋዲ ዴራይ እብ ሰበብ ኢአምር ወኢፈዛዐት ለልተላለ ከም ህለ እንዴ ሐበረው፣ አትፋዝዖት እግል ልግበእ ትላከው። ሙዲር ሙዴርየት ሀይኮተ አሰይድ ሼክዲን ሳልሕ እታ ሀበየ ሐብሬ፣ ልሰርገል ለህለ አትፋዝዖት ዲብ ፈሀም ሙጅተማዕ ተእሲር ሰኒ ወደ ከምሰል ህለ እንዴ ሐበራ፣ ክሽቦ አንሳት እስክ እላ ሰበት ኢሰርታ እብ ለትደቀበት እግል ልትከደም ከምሰል ወጅብ ሸርሐ። ፈርዕ ማሕበር ወጠን ሸባብ ወደረሰ ኤረትርያ አቅሊም ዐንሰበ መትነዛም ሸባብ ሸቃለ እግል ልፍያሕ ወልትደቀብ 30 አንሳት ለብቶም ሰማንየ ሸቃለ ናይ እዳረት ወሜርሒት ተእሂል ነዘማ። ለምን ዮም 1 እስክ ዮም 3 ማዮ ለተሀየበ ተእሂል በቃዐት እብ መጆብ አምር ወተጃርብ ደርስ ወዲብ ሐያት እጅትማዕየት በቃዐት ዲብ ደርስ ወአድረሶት ተናዚም ወአሀምየቱ ዲብ ሸባብ ቴክኖሎጂ ወአብሳር ስናዐት ወተእሲሩ እተ ከምሰልሁመ ዐዋምል ወዳፍዖቱ ሜርሒት ወእዳረት ለልብል አርእስ ለከምክም ዐላ። እታ ፈርዕ መስኡል መታብዐት መትነዛም ሸባብ ሸቃለ ሻብ መርሃዊ ዘርአይ ዲብለ ቀደመያ ከሊመት ለተእሂል ክፈል ናይላ መትነዛም ወአፍረዮት ሸባብ ሸቃለ እግል ልትደቀብ ወመዓወነት ፍንጌ ተናዚም በቃዐት ዲብ አካን ሽቁል ወተናዚም አከዶት ወዶር ሸባባት ሸቃለ እብ ምራድ እግል ትዚድ ለገብእ በርናምጅ ከምሰልቱ ሸርሐ። መስኡል ማሕበር ወጠን ሸባብ ወደረሰ ኤረትርያ አቅሊም ዐንሰበ ሰይድ አዛዚ በረኸተአብ ህዬ፣ ዲበ መጽእ ወክድ ተእሂል ብዕድ እግል ልትነዘም በርናምጅ ከምሰል ህለ እንዴ ሐበረ፣ ለደርሰው ለከስበው አምር ዲብ ፍዕል እግል ልሽቀው እቡ አትፋቀደ። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሳልሕ እብራሂም፣ ለሀደፍ ናይ ኖሱ ማሕበር አፍረዮት እግል ልዕቤ ሰበት ቱ፣ ሸባብ ሰዋልፉ ወጠኑ እንዴ ሐፍዘው ፈዛዐቶም እግል ለዓቡ ትፋና። እት መዲነት ባጽዕ መዓወነት አፍረዐት ውዛረት ተዕሊም ወመሕበር ሸባብ ወደረሰ ኤረትርያ ቅራአት አሳስ ፈዛዐት ወሐዳረት ሙጅተማዕ እበ ትብል ስቅራት ምን ዮም 2 እስክ ዮም 4 ዕፌ አክትበት ገብአ። እባ እብ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ለትከሰተ ዕፌ ብዝሓት ናይ አካዳሚ ወምን አካዳሚ በረ አክትበት ከምሰል ቀደመ ወኪል ኤሪና ሐበረ። ለሳምን አው ለምን መደት ረዪም ባጥር ለዐለ ዕፌ እብ ሐዲስ ምን አንበተ ፋርሓቶም ለሸርሐው ደረሰ ለለትሐዝዮም አክትበት ምን ቅሩብ እብ ዐውል ራትዕ እግል ልርኮቡ ከምሰል ቀድረው እንዴ ሐበረው አተላላይ እግል ለሀለ እግሉ ትፋቀደው። እብ ጀሀት ብዕደት ፈዛዐት መትነዛም ሸባብ፣ ደማነት ዐማር ወመዳፍዐት እበ ትብል ስቅራት ለገብአት ሳምን ተዕሊም ፈን፣ ዓዳት ወርያደት ዕፌ ወብዕድ በርናምጃት ለትከምክም ሸባብ ዲብ ሙዴርየት ባጽዕ ዲብ ዮም 4 ማዮ ተመት። መስኡል መክተብ መሕበር እተ ሙዴርየት ሻብ ዳዊት ተክሎም እተ አስመዐያ ከሊመት ለሳምን ዲብ ብዙሕ እትጃሃት አሀምየት ከምሰል ዐለ እግላ እንዴ ሸርሐ፣ እግላ ደቀበት መሻረከት ኩሉ መዋጥን ከምሰል ተትሐዘ ሸርሐ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት እተ ሙዴርየት አሰይድ መኮነን ተስፈአለም ወመስኡል መታብዐት ተናዚም ሸባብ ሻብ ሳልሕ ናፍዕ እብ ጀሀቶም፣ ዲበ ልሰርገል ለህለ ወራታት ዶር መሻረከት ናይ ኩሉ ጀሃት እግል ልዕበ ትፋቀደው። ዲብ ደንጎበ ህዬ ለተዓወተው ጃኢዛት ተሀየበው። ለልታበ ጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ ግነቅብለኩም። ነርሕብ ብኩም እብ ድግማን ዲብ አክባር ካርጅ ምን ንትዓዴ፣ ጀምሁርየት ቻይና ወሩስያ እትለ ሳምን ዲብ ጠወሮት ናይ እቅትሳድ ዕላቀተን ላረከዘ እትፋቅ እግል ልፈርማ ከም ቀድረ ልትሀደግ ህላ። ለእትፋቅ ርኢስ ቻይና ሺ ጂንፒንግ ምን ዮም 7 እስክ ዮም 10 ማዮ ዲብ ሩስያ እተ ወደየ ዝያረት እግል ልትፈረም መስኢት ህላ። ቻይና ወሩስያ ዲብ ሰነት 2024 ዝያድ 204 ቢልዮን ዶላር ለዐለ መትባዳል ተጃረት ዲበ መጽእ ሰኖታት ቅሩብ እብ ዕጹፍ እግል ልወቀለዋሁ በርናምጅ ከምሰል ህለ ሕቡራት ለክን ዲብ እንቱ፣ ዲብ ርኢስ ቭላድሚር ፑቲን ወርኢስ ሺ ጂንፒንግ እትለ ሳምን ለወደዉ ህድግ መጃላት አምን ወብዕድ እግል ልህደጎ በርናምጅ ከምሰል ህላመ እሙር ህላ። ርኢስ አሜሪካ ዶናልድ ትራምፕ ወርኢስ ትርክ ረጀብ ጠይብ ኦርዶጋን ዮም ሐምስ ዲበ ወደዉ ህድግ እብ ተለፎን ዲብ ለትፈናተ ቀድያት ሀድገው። ለህድግ አግደ ዲብ ጠወሮት ዕላቀት ክልኤ ለደውለት ለረከዘ ዲብ ገብእ፣ ርኢስ ትራምፕ ወርኢስ ኦርዶጋን ምን ቅሩብ እግል ልህደጎ አርደት ለለጠፍሕ ከምሰል ዐለ ሽሩሕ ህላ። አሜሪካ ወትሩክ ዲብ ናይ ዐስከርየት ዕላቀተን እግል ልጠውራ ለለተቅድረን እትፋቅ እግል ልፈርመ ከምሰል ቀድራመ ዲበ ህድግ ሕቡራት ህለያ። ክልኢቶም ለሜርሐት እምበል እሊ፣ ዲብ ቀድየት ሐርብ ዩክሬን ወመሻክል ሱርያ ወቅጣዕ ቀዛ ከምሰል ለሀድጎመ እሙር ህላ። ርኢስ ትራምፕ ሐርብ ዩክሬን እብ ሰላም እግል ልስከብ ወድዩ ለህለ ጅሁድ ለሐመደ ርኢስ ኦርዶጋን ዐዱ ናይ ሰላም መባደረት ከምሰል ትትዓወን ህይ አከዳ። ናይ ደንጎበ ከበር፣ ጀምሁርየት ቻይና ወእትሓድ ኦሮባ ዲባ ሐድ ለአቀረረዉ መሕለኪት ትጃረት እግል ልርፍዕዉ ከምሰል ፋህሞ ውዛረት ካርጅየት ቻይና አትአመረት። ለእትፋቅ ዲበ መጽእ ወክድ ዲብ ፍዕል ከምሰል ልውዕል ክልኦት ለሜርሓይ አትአመረው። ለትበጽሐት ለሌት እትፋቅ ዲብ ፍዕል ሐቆ ወዐለት ዲብ ሄራር ትጃረት ክልኤ ጀሀት ዶር ሰኒ እግል ለሀለ እግለ ከምሰልቱመ እሙር ህላ። ምናተ መሕለኪት ለልትረፈዕ ምኑ ፈርያት እብ ተፋሲል ኢትሸርሐ። እትሓድ ኦሮባ እብ ካህረበት ለልትሐረካ ትረብ መካይን ቻይና 45 ምእታይት ጀማርክ ከምሰል ቀረረት ዲብ ልትአመር፣ ቻይናማ ፈርያትላ እትሓድ ምስሉ ለገይስ ምስዳር ከምሰል ነስአት እሙር ህላ። አርእስ አክባር እንዴ ደገምኮ እግል እሳረሕ ምንኩም። እት አቅሊም ዐንሰባ ሐርስ ፎል እግል ልፍያሕ ሊከት ቀደመት። ሙዴርየት ሰረጀቃ ዮም 6 ማዮ ሕር ምን ክሽቦ ዐለነት። እት ዐዲ ሀሎ ለህሌት መድረሰት ሴድየት ኖስ አስመራ ደረሳሀ አድሐረት። ዲብ አክባር ካርጅ፣ ጀምሁርየት ቻይና ወሩስያ እትለ ሳምን ዲብ ጠውሮት ናይ እቅትሳድ ዕላቀተን ለረከዘ እትፋቅ ከምሰል ወደያ ትሸርሐ። ርኢስ አሜሪካ ወርኢስ ቱርክ እት ለትፈናተ ቀድያት ሀድገው። ወጀምሁርየት ቻይና ወእትሓድ ኦሮባ ዲባ ሐድ ለአቀረሮ መሕለኪት ትጃረት እግል ልርፍዕዉ ፋሀመው። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ለብጀሀች እግል ሳረሕ ምንኩም ቱ ወምስል ለተሌ በርናምጃትነ ምሴት ኬር ወበርከት።